ପିଲାମାନେ ତୁମମାନଙ୍କୁ କୋଚିଂ ଏକ୍ସପ୍ରେସକୁ ସ୍ୱାଗତ। ଆସ ଆମେ ସପ୍ତମ ଶ୍ରେଣୀ ଗଣିତ ବହିର ଅଭ୍ୟାସ କାର୍ଯ୍ୟ 1.1କୁ ଆଜି ଆଲୋଚନା କରିବା। ନିମ୍ନ ସଂଖ୍ୟା ରେଖାରେ ଦର୍ଶାଯାଇଥିବା ପ୍ରକ୍ରିୟା ଓ ତାର ଫଳ ଲେଖ। ପିଲାମାନେ ଦେଖ, ଏଠି ଶୂନରୁ ଗଲା ଇଏ -5କୁ, -5ରୁ ଏଇଠି ଆସିଛି। ଠିକ ଅଛି, ତ ଆମେ ଦେଖିବା ତାର ବ୍ୟବଧାନଟା କେତେ ଦେଖିଛି। 1 2 3 4 5 6 7 8 9 10 11 12 ହେଲା। ତ ଏଠି କ'ଣ ହେଇଛି, -5 + 12 = +5 ବୁଝିଲେ ନା। ତାପରେ ଖ ନମ୍ବର ସେମିତି ଦେଇଛି, ଶୂନରୁ ସେ ଗଲା 10କୁ, +10ରୁ ସିଏ ବାହାରିଛି ଏଠିକି। ଆମେ ଦେଖିବା 1 2 3 4 5 6 7 8 9 10 11 12 13 14 15 16 17। ପିଲାମାନେ ଇଏ ଆସିଲା ବାମକୁ ଆସିଛି, ଅର୍ଥ ଇଏ ମାଇନସ୍ ହେଇଛି, ଇଏ ଡାହାଣକୁ ଯାଇଥିଲା ବୋଲି ଆମେ ପ୍ଲସ୍ ଏହାକୁ କରିଥିଲେ। ତ ଏଠି କେତେ ହେବ, ଏଠି ହେବ +10 - 17 ସମାନ କେତେ ହେବ, -7 ବୁଝିଲା। ଇଏ ଗଲା 1 ନମ୍ବର। ଆମେ 2 ନମ୍ବର ଦେଖିବା। ଏଠି ଚିତ୍ର ଦେଖ। ଚିତ୍ରରେ କେତେ ଗୁଡ଼ିଏ ପାର୍ଶ୍ୱସ୍ଥ ମାନଚିତ୍ରରେ ଦର୍ଶାଯାଇଥିବା ବିଭିନ୍ନ ସ୍ଥାନର ଗୋଟିଏ ନିର୍ଦ୍ଦିଷ୍ଟ ଦିନର ସର୍ବନିମ୍ନ ତାପମାତ୍ରା ସେଲସିୟସ୍ ଡିଗ୍ରୀରେ ଦିଆଯାଇଛି। ଏହାକୁ ଲକ୍ଷ୍ୟ କରି ନିମ୍ନ ପ୍ରଶ୍ନ ଗୁଡ଼ିକର ଉତ୍ତର ଆମେ ଦେଖିବା। କେଉଁ ସ୍ଥାନର ତାପମାତ୍ରା ସର୍ବାଧିକ? ଦେଖ, ସର୍ବାଧିକ ତାପମାତ୍ରା ହେଉଛି, କେଉଁ ସ୍ଥାନର ତାପମାତ୍ରା ସର୍ବାଧିକ? ଦେଖ, ଶ୍ରୀନଗର ହେଉଛି -2 ଡିଗ୍ରୀ, ସିମଲା 5 ଡିଗ୍ରୀ, ପୁରୀ 20 ଡିଗ୍ରୀ, ଉଟି ହେଲା +13 ଡିଗ୍ରୀ, ଚେନ୍ନାଇ ହେଲା +22 ଡିଗ୍ରୀ। ତ ସର୍ବାଧିକ ହେଉଛି ଚେନ୍ନାଇ ହେଉଛି ସର୍ବାଧିକ 22 ଡିଗ୍ରୀ ତାପମାତ୍ରା। ତମେ ଏଠି ଲେଖିବ ଚେନ୍ନାଇର ତାପମାତ୍ରା ସର୍ବାଧିକ 22 ଡିଗ୍ରୀ ସେଲସିୟସ୍। ତାପରେ ଖ ନମ୍ବର ଦେଇଛି, କେଉଁ ସ୍ଥାନର ତାପମାତ୍ରା ସର୍ବନିମ୍ନ? ପିଲାମାନେ ଦେଖ, ଉପରେ ଶ୍ରୀନଗର ଅଛି, ଶ୍ରୀନଗର ତାପମାତ୍ରା ହେଉଛି -2 ଡିଗ୍ରୀ ସେଲସିୟସ୍। ତେଣୁ ଏଇଟା ସର୍ବନିମ୍ନ ତାପମାତ୍ରା ଏଠି ଲେଖିବ। ଗ ନମ୍ବର ଦେଖ, କେଉଁ ସ୍ଥାନର ତାପମାତ୍ରା ଉଟିର ତାପମାତ୍ରା ଠାରୁ 8 ଡିଗ୍ରୀ କମ୍? କେଉଁ ସ୍ଥାନର? ଉଟିର ତାପମାତ୍ରା କେତେ, +13, ତାଠୁ 8 ଡିଗ୍ରୀ କମ୍, ମାନେ ମାଇନସ୍ କରିବା 8 ଡିଗ୍ରୀ କହିଲେ କେତେ, 13ରୁ 8 ଗଲେ 5। ସିମଲାର ତାପମାତ୍ରା ଉଟିର ତାପମାତ୍ରାରୁ 8 ଡିଗ୍ରୀ କମ୍। ସିମଲା ହେଉଛି 5 ଡିଗ୍ରୀ ସେଲସିୟସ୍ ହେଲା। ତାପରେ ଘ ନମ୍ବର ଦେଖିବା, ଶ୍ରୀନଗର ଓ ଉଟିର ତାପମାତ୍ରା ମଧ୍ୟରେ ପାର୍ଥକ୍ୟ କେତେ? ପିଲାମାନେ ୟାକୁ ଆମେ ସଂଖ୍ୟା ରେଖାକୁ ଟାଣି ନେଇଯିବା। ସଂଖ୍ୟା ରେଖାକୁ ଟାଣି ନେଇଗଲେ ଶ୍ରୀନଗର ତାପମାତ୍ରା କେତେ ହେଉଛି, -1 -2। ଏଠି ମନେକର ରହିଲା ଶ୍ରୀନଗର, ଠିକ ଅଛି, ଏଇଟା ହେଉଛି ଶ୍ରୀନଗର। ତାପରେ ଉଟିର ତାପମାତ୍ରା ଦେଇଛି କେତେ, ଉଟିର 13+, 1 2 3 4 5 6 7 8 9 10 11 12 13। ଏଇଟା ହେଲା ଉଟି, ଏଇଟା ହେଉଛି +13 ହେଲା। ଏବେ ଆମେ କ'ଣ ନେଇଯିବା, 1 2 3 4 5 6 7 8 9 10 11 12 13 14 15। ତ ଶ୍ରୀନଗର ଓ ଉଟି ମଧ୍ୟରେ ତାପମାତ୍ରା ପାର୍ଥକ୍ୟ କେତେ ହେଲା? ତାପମାତ୍ରା ପାର୍ଥକ୍ୟ ହେଲା ଆମକୁ କେତେ, 15 ଡିଗ୍ରୀ ସେଲସିୟସ୍ ହେଲା। ତାପରେ ସେ ଦେଇଛି, କେଉଁ ଦୁଇଟି ସ୍ଥାନ ତାପମାତ୍ରା ମଧ୍ୟରେ ପାର୍ଥକ୍ୟ 22 ଡିଗ୍ରୀ? ଦେଖ, 22 ଡିଗ୍ରୀ ତାପମାତ୍ରା, ଶ୍ରୀନଗର ହେଲା -2 ଆଉ ପୁରୀ ହେଲା 20 ଡିଗ୍ରୀ। ତମେ ଯଦି ଏଇଠି ଶ୍ରୀନଗର ରହିଲା, ପୁରୀ ଆସିବ ଏଠିକି 13 ପରେ 14 15 16 17 18 19 20। ଏଇ ଜାଗା ହେଉଛି 15 16 17 18 19 20 21 22। ଅର୍ଥାତ୍ ଏଇ ଜାଗାରେ ପୁରୀ ରହିଲେ ଶ୍ରୀନଗରରୁ ପୁରୀର ତାପମାତ୍ରା ବ୍ୟବଧାନ କେତେ ହେଉଛି? ଦୁଇଟି ସ୍ଥାନ ତାପମାତ୍ରା 22 ଡିଗ୍ରୀ ସେଲସିୟସ୍ ହେଉଛି। ସେ ଦୁଇଟି ସ୍ଥାନ ହେଉଛି ଶ୍ରୀନଗର ଆଉ ପୁରୀ। ସରିଲା ଇଏ। 3 ନମ୍ବର ଦେଖିବା। 3 ନମ୍ବର ଦେଇଛି, ଗୋଟିଏ ସାଧାରଣ ଜ୍ଞାନ ପ୍ରତିଯୋଗିତାରେ ଗୋଟିଏ ପ୍ରଶ୍ନ ଠିକ୍ ଉତ୍ତର ଲାଗି 1 ନମ୍ବର ଦିଆଯାଏ, ଭୁଲ ଉତ୍ତର ଲାଗି -1 ନମ୍ବର ଦିଆଯାଏ। ପ୍ରତ୍ୟେକ ପ୍ରତିଯୋଗୀକୁ 4ଟି ପାଳିରେ ପ୍ରଶ୍ନ ପଚରା ଯାଇଥିଲା। ପ୍ରତି ପାଳିରେ 25ଟି ପ୍ରଶ୍ନ ପଚରାଯାଏ। ମନୀଷାକୁ 4ଟି ପାଳିରେ ପଚରା ଯାଇଥିବା ପ୍ରଶ୍ନ ଲାଗି ସେ ପାଇଥିବା ନମ୍ବର ଗୁଡ଼ିକ ହେଲା 7 -3 5 ଓ -5 ବା -5।
तेरे से मोट केते नंबर पाइला आमे कोन करबा एई तिको को मिसै दबा केते 7 माइनस 3 5 ओ माइनस 5 देखो ये प्लस 5 ये माइनस 5 कटि गला 7 रु 3 गले केते 4 बुझिया लागी नहीं देखो 7 प्लस माइनस 3 प्लस 5 माइनस 5 आमे बंधन उठेबा 7 माइनस 3 प्लस 5 माइनस 5 तुम सूत्र जानिछ आगु तुम मानकु ए विषय मु बुझेइछि अच्छा ये कटि गला प्लस 5 माइनस 5 कैंसिल गला 7 रु 3 गले 4 प्लस 4 अर्थात से मोट प्लस 4 नंबर पाइला देखिबा 4 नंबर देखो पिला माने ए उड़ा जहाज चित्र को देखो उड़ा जहाज समुद्र पतन रु 5000 मीटर ऊपर अछि बुढ़ा जहाज कौन कर समुद्र पतन रु 1500 मीटर गभीरतार अच्छी है नहीं तो उड़ा जहाज दूरता आम कौन करवा 5000 मीटर प्लस 1500 मीटर मिसेदेले के शून रे शून मिसिले शून शून रे शून मिसिले शून शून रे 5 मिसिले 5 5 रे 1 मिसिले 6 अर्थात के बाहरला 6500 मीटर बाहरला बुझले नहीं तो उड़ा जहाज ठारू बुढ़ा जहाज दूरता है 6500 मीटर ठीक है पिला एबे आमे कुहुक वर्ग देखिबा एठी दुईटा कुहुक वर्ग देइछि कुहुक वर्गर तुम जानिछ एमिति तो ऊपर तळकू बामरु डाहाणकू एई कोणरु एई कोणकू एई कोणरु एई कोणकू जदि आमे मिसेबा जदि मिश्रणफल समान हैला ताले एटा उठे कुहुक वर्ग गणितर कुहुक वर्ग बोली आमे ग्रहण करिबा नहीं अच्छा या मिसा 2 एटा अछि 4 आमे प्लस संख्या आगे मिसेदा 2 रे 4 मिसले 6 6 रु 3 गले केते 6 रु 3 गले हला 3 हेले एटा हला 3 अच्छा एपटा 3 हो जेना देखिबा अच्छा ये जे प्लस संख्या अछि 2 2 रे 0 मिसले 2 2 रु -8 गले ये हो केते -6 अर्थात ये समान हलानी आमे दुईटा समान हलानी माने छाडी दियो एटा देखिबा -7 -2 शून्य ऋणात्मक संख्या को मिसेबा 7 रे 2 मिसले 9 ये हला -9 प्लस 0 -9 एपटे हला -9 एपटे केते होजे देखिबा 7 रे 7 माइनस अछि 6 माइनस अछि आगो माइनस के मिसे देबा देखो चिन्ह समान थिबाडा मिसेबो आउ आरो माने आरोडा फेडिबा 7 रे 6 मिसले हला 13 एडे -13 प्लस 4 हेले 13 टका उधार थिला 4 टका पळेला 9 टका रहला एटा समान हला -9 टका उधार माने -9 रहला देखिबा ई कोन को 7 माइनस 3 माइनस 7 3 की 10 हला एडे आमे उधार कले 10 टका टंका खर्च हले -9 रहला एपटा भी ठीक हला अच्छा एपटा ठीक होछ नै 6 रे 4 मिसले 10 -10 हला 10 रु 1 गले 9 तेनु गणित वर्गर ए को कोडी होजी ठीक एडा होजी भूल बुझले नै अच्छा तापरे आमे देखिबा एडे 6 नंबर देछि 6 नंबर देखो 6 नंबर करूजी 6 नंबर प्रश्न देछि एडे प्रश्न देछि a माइनस बंधन भितर माइनस b समान a प्लस b यार सत्यता हम परीक्षा करबा a रो मूल्य देछि b रो मूल्य देछि ठीक अछि याडे देखो खाता को देखिबा खाता रे a रो मूल्य 12 b रो मूल्य देछि 15 हमको कोन करिया पड़िबो ना 6 नंबर टा a माइनस b बंधन भितर हेबो समान a प्लस b ये हला बाम पार्श्व ये बाम पार्श्व ये हला डाहाण पार्श्व हला नै ये हला बाम पार्श्व ये डाहाण पार्श्व या को इंग्लिश रे कहंती तो इंग्लिश रे बाम पार्श्व को इंग्लिश रे कोन कहबे बाम पार्श्व को इंग्लिश रे कहबे एल एच एस लेफ्ट हैंड साइड बुझले नै आ डाहाण पार्श्व को इंग्लिश रे कोन कहबे डाहाण पार्श्व को इंग्लिश रे कहबे आर एच एस समान हो जे राइट हैंड साइड नै नै तो आमे देखिबा बाम पार्श्व रे ये अछि a माइनस b ये हो जे तमर कोन LHS रे अछि LH समान a माइनस b तो आमे कोन करबा a रो मूल्य केते अछि 12 लिखिबा माइनस b रो मूल्य केते अछि 15 भितरे लिखिबा -15 ठीक है नै ये माइनस कोन हे जिवो प्लस हे जिवो 12 प्लस 15
12 + 15 ହେଲା କେତେ 5 2 କି 7 1 1 2 27 ହେଲା। ସେଇପରି ଏଠି ଦେଇଛି LHS ଗଲା RHS ଦେଖିବା ରାଇଟ୍ ହ୍ୟାଣ୍ଡ ସାଇଡ୍ ଦେଖିବା ରାଇଟ୍ ହ୍ୟାଣ୍ଡ ସାଇଡ୍ରେ କହିଛି A + B ବାହାର କରିବା। ଦେଖ ପିଲାମାନେ ୟାର ଉତ୍ତର ଯାହା ବାହାରିଲା ଯଦି ୟାର ଉତ୍ତର ତାହା ବାହାରିବ ତାହେଲେ ଆମେ ଜାଣିବା ଯେ LHS = RHS ବା ଏଇଟା ଯାହା ଦେଇଛି ତାର ସତ୍ୟତା ଠିକ୍ A - B ବନ୍ଧନୀ ଭିତରେ ସମାନ A + B ଏଇଟା ସତ୍ୟତା ଅଛି ବୋଲି ଆମେ ଜାଣିବା। ତ A ଦେଇଛି କେତେ ତମର 12 ଦେଇଛି B ଦେଇଛି 15 ମିଶେଇ ଦେଲେ କେତେ ହେଲା 27 ହେଲା କି ନାହିଁ ଏପଟେ 27 ଏପଟେ 27 ତାହେଲେ ଏଠି LHS = RHS ପ୍ରୁଭଡ୍ ଇଏ ପ୍ରମାଣିତ ହେଲା। ପିଲାମାନେ ଦେଖ ମୁଁ ପ୍ରଥମଟା କରିଦେଲି ଠିକ୍ ସେହିପରି ତମେ ଖ ନମ୍ବର ଇଏ ସବୁ ସହଜ ଅଛି ଖ ନମ୍ବର ବି କରିବ A ର ମୂଲ୍ୟ ଦେଇଛି B ର ମୂଲ୍ୟ ଦେଇଛି ତମେ A ଜାଗାରେ A ର ମୂଲ୍ୟ ଲେଖିବ B ଜାଗାରେ B ର ମୂଲ୍ୟ ଲେଖିବ ପ୍ରଥମେ ବାମ ପାଖ କରିବ ତାପରେ ଡାହାଣ ପାଖ ବି ସେମିତି କରିବ ଡାଇରେକ୍ଟ ମିଶେଇବ ଯଦି ସମାନ ହେଇଗଲା ସତ୍ୟତା ଅଛି ନିଶ୍ଚିନ୍ତ ବି ସମାନ ହେବ ଏ ସତ୍ୟତା ଅଛି। ତମେ ମୁଁ ଗୋଟେ କରିଦେଇଛି ସେ ଅନୁସାରେ ତମେ ଅନ୍ୟ ଗୁଡ଼ିକ କର। ଆଜି ପାଇଁ ଏତିକି କାଲିଠାରୁ ଆମେ ନେକ୍ସଟ ବିଷୟ କରିବା।